ሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ ዮም 25 ወርሕ 3 2025 ቱ። ናይ እለ ሳዐት አክባር ቀበት ዐድ ወካርጅ እንዴ ጸበጥነ ማጽአምኩም ህሌና፣ ከከመ አዩዱ በርእስ አክባር እግል አስተብዴ። ሓክመት አቅሊም ቅብለት በሐር ቀያሕ አሰይደ አስመረት አብርሃ ምስል ስካን እዳራት ደዋይሕ ምዴርየት ነቅፈ ሀድገት። መዲነት ነቅፈ 48 ሰነት ዝክረት ተሕሪረ እብ ነያረት ዐየደት። እት አቅሊም ዐንሰባ ዐማር ጀራዲን እብ ፋዬሕ መጽእ ክምሰል ህለ ተሐበረ። እድንያይት መነዘመት ነብራ እግል ብሮንዲ ለለጅኦ መዋጥኒን ወድዩ ለጸንሐት ራድኢት ክም አብጠረቱ ሐበረት። ህንድ ምን ሩስያ ለትዛበዩ ቅያስ ፔትሮል ዲብ ወስኩ መጽእ ህሌት። እት አውስትራልያ ዐግል ኔቶ ለልትቃወም አሴራር ሰላም ገብአ። አርእስ አክባር ታብዕ ጸናሕኩም፣ ዲብ ተፋሲል አክባር እግል ንትዐዴ። ሓክመት አቅሊም ቅብለት በሐር ቀያሕ አሰይደ አስመረት አብርሃም ምስል ስካን እዳራት ደዋይሕ በቅላ፣ እንድላል ወላባ ምዴርየት ነቅፋ ዲብ በርናምጅ ዐማር ወመዳፍዐት ለረከዘ ህድግ ምን ዮም 20 እስክ 24 ማርስ ወዴት። ተፋሲል እሊ ከበር ምን ዓሽ ዑስማን እግል ልትቀደም ቱ። ሕኩመት ዲብ ድዋራት ረዪም ለትወድያ ክስአት ረአስ ማል ዲብ እለ ሰነት እላመ እበ ደቀበት ገበይ ክም ተአተላሌ ለሐበረት አሰይደ አስመረት፣ ዲበ ምዴርየት ለገብእ በርናምጃት ዐማር ወሕፍዘት ማይ ወትርበት እተ ክምሰልሁመ ብንየት ተሕትየት ዐባይ ወነኣይሽ ከዛናት ማይ ለትትሐመድ ፍገሪት ትትረከብ ምኑ ክም ህሌት አብርሀት። እትለ ሰነት እለ ፍንቲት ዲብ እዳራት ደዋይሕ ባቅላ፣ እንድላል፣ ላባ፣ ማሬት፣ መዖ፣ ነኣይሽ ወዐባይ ከዛናት ማይ እግል ልሻቄ ታያን ወወራት ሕፍዘት ዕጨይ አስል ወሕፍዘት ማይ ወትርበት ልሰርገል ክም ሀለ ለሐበረት አሰይደ አስመረት፣ ሸዐብ ዶሩ እግል ልቀድም ፋኔት። ስካን እብ ጀህቶም፣ ሓክመት አቅሊም ዲበ አካን ምን ቅሩብ ምስሎም ለወዴቱ ህድግ እቡ እንዴ ሐመደዋ፣ ከደማት ሞባይል እግል ልፍየሕ ገብእ ለሀለ ሽቁል እግል ልተላሌ፣ ዲብ ዓፍየት ወተዕሊም ለልትርኤ መጋድዕት እግል ልርሄ ህዬ እብ ተአስትህል እግል ልትከደም ፋነው። እሊ ክእነ ዲብ እንቱ፣ አሰይደ አስመረት 70 ምእታይት ምን ሽቅሉ ታምም ለሀለ ከደማት ማይ ሲቶ አዳም ወንዋይ እግል ለአድምን ወዲብ ዐማር ጀራዲን ዶር እግል ልቀድም ለልስእ ከዛን ጻብራ እቱ ዝያረት እንዴ ወዴት፣ እብ ሰበትለ ሽቅል ወምነ ብነ ታርፍ ለሀላ ምስል ለከስሶም ጀሃት ጋሜት። እምበል እሊ፣ እብ ሸዐብ፣ ሸቃለ ሕኩመት ወአንፋር ቅዋት ድፋዕ ለሸቄት ዲብ ደብር ደንደን ለተአተ ገበይ፣ ሕዝዐት አግዳም መዲነት ናቅፋ ወልሸቄ ለሀላ ስታድዩም ናቅፋ ገንሐት። ነሐምደከ ዓሽ ዑስማን። ዲብ ብዕድ ከበር ምን ንትዐዴ፣ ሐቆ ናይ ስስ ወርሕ ክርደን ወመዓርክ፣ ዲብ ዮም 23 ማርስ 1977 ሐቲ ዶል ወእግል ዲመ ለተሐረረት አባይ ለኢአቅበለያ መዲነት ነቅፋ እት ዮም 22 ማርስ 2025 48 ሰነት ተሕሪረ እብ ነያረት ተዐየዳ። እተ ውቁላም ሰብ ሰልጠት ሕኩመት ወጀብሀት፣ ሜርሐት ደያናት ወዐበይ ዐድ ወመስኡሊን መሓብር ወወጠን ወሸዐብ እተ ሐድረው በርናምጅ ዝክረት መመቅረሓ ሽቁል ምዴርየት ነቅፈ ሰይድ መሐመድ ዐሊ ሸልዕ እተ ቀደመያ ከሊመት፣ አምዕል ዝክረት ተሕሪር መዲነት ነቅፋ አርደት አውረሶት ወሓለፎት ታሪክ ሰበታ፣ ዲብ ታሪክ መዳፍዐት አጅያል እብ ሐበን ለትትፈቀድ ከምተ አፍሀማ። ህቱ እንደ አትላ፣ ዲብ መሳዋት ወውፋቅ ለተአሰሰት ለኢተለ ደውለት ለትበነ እተ ለህሌነ ወክድ ርኩብ ለሀላ ናይ ሰላም አዋይን እብ መጆብላ 23 ማርስ ለአርፈዐተናተ መስኡልየት እግል ኩሉ መዋጥን ብነ ወጠን ዱሉይ እግል ልግበእ ከምቱ አትፋቀዳ። ናይ ዝክረት በርናምጅ ለአምዕል እብ አሽዓር ናይ ዓዳት ወፈን በርናምጅ ናይረት ዐለት። እት አቅሊም ዐንሰባ፣ ሰብ ጀራዲን ዲብ ፈይሕ መጽእ ከምሰል ህሌት፣ ዲብ ፈረዕ ውዛረት ሐርስ መስኡል ውሕደት ዐማር ሐምለ ወፈዋክህ አሰይድ ከሰተ ጎይትኦም ሐበራ። ምን መዳንን ውቁል ሙዴርየት ዐድ ተክሌዛን አስክ ተሐት ክፈል ሙዴርየት አስማጥ ዲበ ልትመደድ ድዋራት ብዝሐ ሐምለ ወፈዋክህ ለልዐምሮ ሐረስቶት ወፊሔለ ለልትዐመር አርድ ዲብ ለዐበ መጽእ ከምሰል ህለ ለሐበረ አሰይድ ተከስተ፣ እብ ዓመት 3000 ሄክታር ልትዐመር ከምሰል ህለ አብርሃ። ምስል ለሐልፈት ሰነት ዲብ ልትረኤ እተይ ሐምለ ወፈዋኪህ እብ 3 ምእታይት፣ ፈዋኪህ ህዬ እብ 6 ምእታይት ከምሰል ዐበ እንዴ ሐበረ፣ ዲብ ሰነት 2025 ለልትዐመር አርድ እግል ልትወሰክ በርናምጅ ከምሰል ህለ አብርሃ። ሐምሌ እብ ብዝሐ ዲብ ምዴርየት ዐድ ተክሌዛን ወገለብ፣ ፈዋኪህ ህዬ ዲብ ምዴርየት ዐለበርዕድ፣ ሐመልማሎ ወከረን ከም ልትዐመር እንዴ ሐበረ፣ እብ ሰዳይት ምህነት እግል ልትጠወሮ ከም ልትከደም እንዴ ሐበረ፣ ሐረስቶት ናይ ጠቢዐት ሽፍር ወዐደድ ባልዒን እቡ እግል ልትነፍዖ አትፋቀዳ። መትነዛም ሸባብ ሙደርሲን እግል ልትአሰስ ወዲብለ ናይለ መጽእ ወክድ በርናምጅ እግል ልትሀደግ ዲብ ዮም 22 ማርስ እጅትማዕ ገብአ። አዜማ ተቅሪር እግል ሀለ ግናቱ ምን ስሌማን ዑስማን ዐቤ እግል ንታብዑ። እግል ልትአሰስ ወዲብ ናይለ መጽእ ወቅት በርናምጅ እግል ልትሀደግ ዲቡ ዮም 22 ማርስ እጅትማዕ ገብአ። እት ፈርዕ መሕበር ወጠን ሸባብ ወደረሰ ኤርትርያ አቅሊም ዐንሰበ መስኡል መታብዐት ሸባብ ሸቃላ ሻብ መርሃዊ ዘርአይ፣ ለሀደፍ መባደረት ሸባብ ሙደርሲን እግል ለዐቤ፣ አፍረዮት ሸባብ ሙደርሲን እብ አፍራድ ወጀምዕ እግል ለዐቤ፣ ወእግል ሜርሒት ለገብኦ ሸባብ እግል ልትፈረጎ ክምቱ ሸርሐ። መትነዛም ሸባብ ሙደርሲን አተላላይ ናይላ ዲብ ሸባብ ሸቃላ ገብእ ለሀላ ናይ ተንዚም ወአፍዝዖት ወራታት ክምሰልቱ እንዴ ሐበራ፣ መትነዛም ትሩድ ሸባብ ሙደርሲን ዲብ ዐመልየት ደሪስ ወአድረሶት ወወቀሎት ደረጀት ምህም ዶር ክምሰልቡ አብርሃ። ሜርሓይ ደረሳይ ብቁዕ ሙደርስ ቱ ለቤላ መስኡል ተዕሊም ዲብ ሙዴርየት ከረን መምህር ዮሴፍ ዑቅባስላሴ፣ ፍረ መትነዛም ወመትሰባል ዐውተ ሰበት ቱ፣ ሙደርሲን እንደ ትነዘመው እብ ቀልብ ናስሕ እግል ልሽቀው አትፋቀዳ። እት መክተብ ጀብሀት ሸዕብየት እግል ዲሞቅራጥየት ወዐዳለት መስኡል ሽኡን ስያሰት አሰይድ ሳልሕ እብራሂም እብ ጀሀቱ፣ ሸባብ ሙደርሲን እንደ ትነዘመው እብ ክለ ሒለቶም ዶሮም ወመሻረከቶም እግል ቲዚድ፣ ዲብ ወቀሎት ፈሀም ለረከዘ በርናምጅ እግል ልፍያሕ እግል ልክደሞ ትፋና። እት እቅሊም ዐንሰበ ዲብ ሐን መትነዛም ሸባብ ሙደርሲን ለትከምከመው 652 አዋልድ አንሳት ለብእቶም ዝያድ 1000 ሸባብ ሙደርሲን ህለው። ሹክራን ስሌማን ዑስማን ዐቤ። ማሕበር ቴበት ንህብ ምዴርየት እምነ ሐይሌ ዲበ ሐልፈ ሰነት እበ ወደዩ ጅህድ እተይ ሰኔ ከም ረክባ ዲብ ዮም 21 ማርስ ዲብለ ወደዩ ጌማም ሸርሐ። ርኢስ ማሕበር መምህር ጎይትኦም ሀይለ ዲብለ ቀደመዮ ተቅሪር ሰነት 2024 ከረም ቅዝር ሰበት ዐለት፣ እግል ተዋብ ንህብ በክት ሰኒ ርኩብ ከምሰል ዐለ ሐበራ። ምስል ሰብ መቅደረት ሐርስ እንደ ትጋመው ለወደዉ ወራታት ፍገሪት ትትረከብ ምኑ ከምሰል ህሌት እንደ ሐበረ ህዬ፣ መሕገዝ ቀፈዋት ጥዉር ወእብ ሰብ ጀራዲን ለልትረሽረሽ አስማም ምነ መታክል ጋብእ ከምሰል ህላ ሐበራ። ሙሽተረከት እብ ጃቶም አንፋር ማሕበር ምን ዝቤ ዕሸል እንደ ፈግረው ኖሶም እግል ለአትባዝሖ አርደት እግል ትጥፈሕ እግሎም፣ ምስለ ከስሰን ጀሃት እግል ልክደሞ መጋድዕ መቃወጥ አግቡይ ሽቅየት ወከደማት ሸክል ስሙይ ለቡ ቀፎ ለከስስ ተእሂል እግል ልትነዘም እግሎም አትፋቀደው። ወኪል ሐርስ ዲብ ምዴርየት ሻብ ቢንያም ዐንደብርሃን ህዬ፣ አግቡይ ዕልም እንደ ተተበዕካ ለገብእ አብሳር ተዋብ ንህብ ዝያድ ወመክስባይ ሰበት ቱ፣ ቴበት ንህብ ፋይሕ እግል ልትነፍዖ ቡ ትፋና። እት ምዴርየት እምነ ሐይሊ፣ 55 ማሕበር ለልትመቃርሐው ቴበት ንህብ ዲብ ህለው፣ 455 ቀፎ ጥዉር፣ 23 ናይ ለመድ ወ72 ዕሸል ስሙይ ለቡ ቀፎ ከምሰል ህላ ልትሐበር። ኸበር እስትሽሃድ። ገዲም ሙናድል ስብሐት ብስራት ተክሌ፣ ዐፍወን፣ ገዲም ሙናድል ስብሐት ተክሌ ብስራት ዲብ 74 ሰነት ዕምሩ፣ ዲብ ዮም 11 ማርስ 2025 እብ ሕማም እት መዲነት አስመረ እስተሽሀዳ። እት ሰነት 1972 ዲብ ጀብሀት ተሕሪር እርትርያ ለአልተሐቀ ሙናድል ስብሐት ዲብ ዴሽ ቅታል ወለትፈናተ አቅሳም ናይ ተንዚም ሐቆ ሕርየት ህዬ፣ ዲብ ወርሕ ኦክቶበር ሰነት 1991 ዲብ ናይ ዶሉ ሕኩመት እርትርያ ሐቆ ተሓበረ፣ ዲብ ውዛረት ዐመል ወመንገፎ እጅትማዕየት እብ ለትፈናተ እግል ሸዕቡ ወወጠኑ ለከድመ ምሔርባይ ቱ። ሽሂድ ሙናድል ስብሐት ተክለ በዐል ፈራዕ ወአብ ሐምስ ውላድ ቱ። ዓደት ቀብሩ ህዬ ዮም 13 ማርስ ሰር አምዕል ዲብ መቅበረት ሹሀዳ አስመረ ተመት። ውዛረት ድፋዕ እብ እስትሽሃድ ገዲም ሙናድል ስብሐት ተክለ ብስራት ለሰምዐ ሐዘን ዲብ ሸርሕ፣ እግል ዓይለቱ ናይ ግድለ መልህያሙ ወመሻቂቱ ኤማን ወሰብር ለሀበኩም ትብል። ለልታብዕ ጸናሕኩም አክባር ቀበት ዐድ ሐቆለ መትዓዴት እብ አክባር ካርጅ እግል ንምጸኩም። አክባር ካርጅ። እድንያይት መነዘመት ነብራ እብ ሰበብ ሸክል አምን ዲብ ብሩንዲ ለለጅአው ምዋጥኒን ዲሞቅራጥየት ጀምሁርየት ኮንጎ ትወድያ ለጸንሐት ራድኢት እንሳንየት ከም አብጠረተ ሐበረት። ለመነዘመት እለ ምስዳር እለ ነስአት ራድኢት እንሳንየት ወብዝሔ ለላጅኢን ምስላ ከም ኢገይስ እንዴ ሸርሐቱ። ዲብ ብሩንዲ ተንክሮ ለህለው ላጅኢን ዲሞቅራጥየት ጀምሁርየት ኮንጎ ሰዳይት ካፍየት እግል ቲዴ ከም ኢቀድረት ለሸርሐት ለመነዘመት፣ ድወል መነዘመት እግል ሰዳይት አረይ ዶረን እግል ልቀድመ ትላኬት። ምናታ፣ ዲብ መአንበት ናይ እሊ ወረሕ ዝያድ 70,000 ዲብ ጀምሁርየት ብሩንዲ ከም ለጅአው ተቃሪር ለአፍህሞ። መነዘመት ነብራ ዐለም አረይ አስክ ደንጎበ 2025 ጠለብ አሳሲ ሓጃት መናበረት እግል ተቀድም ሐድ 19 ሚልዮን ዶላር ሚዛንየት ከምሰል ለአትሐዝያ ተትአምር ህሌት። ምናተ፣ ሽዕቱራን ወላጅኢን ሰዳይት እግል ትግበእ እግሎም ለገብእ ገለድ ሰር ከምሰል ኢገብአ ምኑ ልትሀደግ ህላ። ፍንጌ ዴሽ ሕኩመት ዲሙቅራጥየት ጅምሁርየት ኮንጎ ወሐሽም ስሉሕ M23 ለቀንጸ ነዓር ገበይ እኪት ጻብጥ ከምሰል ህላ ተቃሪር ለሐብሮ። ህንድ ምን ሩስያ ትዛበዩ ለዐለት ቅያስ ብትሮል ከም ወሰኩ አትአመረት። እት ወርሕ ፈብራይር፣ ዲብ አምዕል ሐድ 1.5 ሚልዮን በርሚል ለዐለ እትሊ ወክድ እሊ፣ ሐድ 1.9 ሚልዮን በርሚል ባጽሕ ከምሰል ህለ ተሐበረ። እብ አሳስ እሊ፣ ዲብ ወርሕ 35 ምእታይት ምን ጠለብ ብትሮል ምን ሩስያ ከም ዐለ ልትአመር። ህንድ ቅያስ ዲብ ብትሮል ራትዕ ከም ትረክብ ምኑ ለሸርሐቱ ብትሮል እግል ትወቅሉ ከምተ ሕብርት ህሌት። ሩስያ ሐቆ ሐርብ ዩክሬን ድወል ምውዳቅ ጸሓይ ለአቀረረያሁ እተ መነዕ ተስዲር ፈርያት ዲብ ህንድ ወቻይና ለመስል ሽርከተን ድወል ከም ዓቤቱ ልትአመር። ከም ፍገሪት ዲባ ሐልፋ ሰኖታት እቅትሳድ ምና ለትነስአ ለዐለ ዐቦት ከምሰል ሰጀለት ህዬ ተቃሪር ለሐብሮ። ናይ ደንጎበ ከበር፣ እት አውስትራልያ ዐገል ኔቶ ለልትቃወም አሴራር ሰላም እት ዮም 24 ማርስ ገብአ። ለመሴረት ዲብ ሸዋርዕ መዲነት ቫያና እንደ ፈግረው ለሐልፍ ወድዩ ለህለ ሐረከት ዐስከርየት እብ ፍንቲት አምን ምፍጋር ጸሓይ ኡሮባ ዲብ ብቆት ለካርዩ ከምቱ አትዐገበው። ለሐልፍ ዲብ ለትፈናተ ድወል ወድዩ ለሀለ አትባያ እደይ እንደ በጥረ ምኑ ናይ ሰላም መባደረት እግል ልንሰእ ለመሴረት ጠልበው። አውስትራልያ ምስል ሕልፍ ቅብለት አትላንቲክ ዕላቀተ ሰኔት ከምሰል ዐለት ልትአመር። አርእስ አክባር እንደ ደገምነ እግል ንሳረሕ ምንኩም። ሓክመት አቅሊም ቅብለት በሐር ቀያሕ አሰይደ አስመረት አብርሃ ምስል ስካን እዳራት ደዋይሕ ምዴርየት ነቅፈ ሀድገት። መዲነት ነቅፈ 48 ሰነት ዝክረታ እብ ነያረት ተዐየደት። እት አቅሊም ዐንሰባ ዐማር ጀራዲን ዲብ ፈይሕ መጽእ ከምሰል ህለ ትሸርሐ። እድንያይት መነዘመት ነብራ እግል ብሩንዲ ላጅኢን ምዋጥኒን ኮንጎ ትወድየ ለጸንሐት ራድኢት ከም አብጠረተ ተሐበረ። ህንድ ምን ሩስየ ለትዛበዩ ቅያስ ፕትሮል ዲብ ወስክ መጽእ ከምሰል ህላመ ሕብርት ህሌት። እት አውስትራልያ ዐገል ኔቶ ለልትቃወም አሴራር ሰላም ገብአ። አክባር ዲብ እለ ተመ ወደሐን መየው።